ܒܫܡ ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܝܐ ܡܪܝ ܡܫܝܚܐ، ܦܬܘܚ ܠܥܝܢܬ̈ܐ ܕܠܒܢ، ܫܡܥܚ ܗܡܙܡܢܘܟ، ܦܪܡܚ ܡܟܡܠܚ ܪܙܝܘܟ. ܐܝ ܬܘܬܒ̈ܐ ܝܘܚ ܠܕܐܗܐ ܐܪܥܐ. ܠܐ ܛܫܬ ܦܘܩܕܢܘܟ ܡܢܢ، ܐܠܐ ܦܬܘܚ ܠܥܝܢܬܢ ܕܩܒܠܚ ܥܓܒ̈ܐ ܕܫܪܥܬܘܟ. ܗܡܙܡ ܥܡܢ ܡܢܕܝܢ̈ܐ ܛܫܝ̈ܐ ܘܪ̈ܙܢܝܐ ܕܥܩܠܕܪܘܬܘܟ. ܐܠܘܟ ܡܘܬܒܐ ܝܘܚ ܗܝܒܝܢ ܝܐ ܐܠܗܢ، ܩܕ ܒܗܪܢܬ ܪܥܝܢܐ ܕܦܪܡܝܬܢ ܒܒܗܪܐ ܕܝܕܥܬܘܟ. ܕܠܐ ܐܚܟܝ ܡܕܟܪܚ ܠܐܢܝ ܡܢܕܝܢ̈ܐ ܕܦܝܫܐ ܝܢܐ ܟܬܝܒ̈ܐ، ܐܠܐ ܕܡܟܡܠܚ ܠܗܘܢ. ܩܕ ܒܩܪܝܬܐ ܕܠܚܝ̈ܐ ܘܡܬܠ̈ܐ ܕܩܕܝܫ̈ܐ ܠܐ ܚܛܚ، ܐܠܐ ܕܐܢܝ ܦܠܚܝ ܩܐ ܚܕܬܬܢ، ܒܗܪܢܬܢ، ܩܕܫܬܢ، ܩܐ ܦܘܪܩܢܐ ܕܓܢܬܢ ܘܝܪܬܘܬܐ ܕܚܝ̈ܐ ܐܒܕܝܢܝ̈ܐ، ܕܐܢܬ ܝܘܬ ܒܗܪܢܢܐ ܕܐܢܝ ܕܚܝܝ ܒܚܫܟܐ، ܘܡܢܘܟ ܟܐ ܦܠܛ ܟܠ ܡܢܕܝ ܛܒܐ ܘܟܠ ܕܫܢܐ، ܝܐ ܡܪܐ ܕܟܠ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܫܠܡܐ، ܪ̈ܚܡܐ ܘܫܦܩܬ ܕܐܠܗܢ ܦܪܘܩܐ، ܡܪܢ ܦܪܘܩܢ ܝܫܘܥ ܡܫܝܚܐ ܗܘܐ ܥܡܘܟܘܢ ܐܚܘܢܘ̈ܬܝ ܚܬܘ̈ܬܝ. ܩܒܘܠܘܟܘܢ ܝܘܢ ܒܫܝܢܐ ܠܚܘܪܙܐ ܕܚܙܘܐ ܕܣܒܪܐ، Vision of Hope. ܗܐ، ܗܪ ܗܘ ܚܘܪܙܐ ܝܠܗ، ܗܕܝܐ ܒܚܙܝܐ ܝܬܘܢ ܓܘ ܡܬܚܐ ܝܬܘܢ ܡܩܪܘܒܐ ܠܗ ܓܘ ܥܘܡܪܐ. ܬܟܪܝܬܘܢ ܡܢ ܩܕܡ ܟܡܐ ܐܡܝܪܢ ܩܕ ܚܕ ܫܘܚܠܦܐ ܡܝܬܚ ܠܕܐܢܝ ܚܘܪܙܐ، ܚܕ ܣܗܡܐ ܒܬ ܗܘܐ ܠܫܢܐ ܐܬܘܪܝܐ، ܘܗܪ ܐܗܐ ܡܟܪܙܬܐ، ܗܘ ܣܗܡܐ ܐܚܪܢܐ ܒܗܘܐ ܒܠܫܢܐ ܐܢܓܠܣܢܝܐ. ܣܒܒ ܐܝܟ ܕܐܡܝܪܝ، ܩܕܡ ܟܡܐ ܝܗܘܐ ܡܘܕܥ ܠܝ ܩܕ ܚܕܟܡܐ ܐܒܗ̈ܐ ܡܕܘܥܐ ܝܗܘܘ ܩܕ ܒܢܘܢܝܗܝ ܒܢܬܝܗܝ ܒܬܝܒܐ ܝܢܐ ܓܫܘܩܐ ܠܕܐܢܝ ܚܘܪܙܐ، ܐܝܢܐ ܥܠܬܐ ܕܦܫܡܬܐ ܝܠܗ ܕܐܡܪܐ ܝܢܐ ܕܠܐ ܝܢܐ ܪܒܐ ܨܦܝܝ ܦܪܡܘܝܐ ܠܫܢܐ ܐܬܘܪܝܐ، ܐܢ ܡܨܝܬ ܗܘܐ ܥܒܕܬ ܗܘܐ ܠܗ ܒܠܫܢܐ ܐܢܓܠܣܢܝܐ ܙܐ. ܠܐ ܝܘܢ ܒܐܡܪܐ ܐܚܪܢܐ ܒܐܠܦܝ̈ܐ ܝܢܐ، ܐܝܢܐ ܩܐ ܚܕ ܓܢܐ ܐܢ ܠܗܩܬܐ ܝܠܗ ܝܢ ܒܥܝܐ ܠܗܡܙܡܢ ܕܡܪܝܐ ܒܠܫܢܐ، ܟܠ ܠܫܢܐ ܕܗܘܐ، ܓܪܓ ܡܡܛܚ ܠܗ ܐܚܘܢܘ̈ܬܝ ܚܬܘ̈ܬܝ. ܩܐ ܒܘܬ ܕܐܗܐ، ܐܗܐ ܚܘܪܙܐ، ܐܗܐ ܚܠܩܬܐ ܩܕܡܝܬܐ ܝܠܗ ܕܗܕܟܐ ܚܘܪܙܐ. ܦܠܓܐ ܕܣܥܬ ܗܘܝܐ ܒܠܫܢܐ ܐܬܘܪܝܐ، ܒܨܠܚ ܠܗ ܨܠܘܬܢ، ܚܬܡܚ ܠܗ ܚܘܪܙܢ، ܘܗܪ ܦܝܫܝܬܘܢ ܐܢܝ ܕܝܢܐ ܒܚܙܝܐ ܠܗ ܪܩܝܥܬܐ، ܕܒܥܝ ܫܡܥܝ ܠܗ ܒܠܫܢܐ ܐܢܓܠܣܢܝܐ ܙܐ، ܗܪ ܦܝܫܝܬܘܢ ܒܬܪ ܕܐܗܐ ܣܗܡܐ، ܝܥܢܝ ܦܠܓܐ ܕܣܥܬ ܒܠܫܢܐ ܐܬܘܪܝܐ، ܦܠܓܐ ܕܣܥܬ ܒܠܫܢܐ ܐܢܓܠܣܢܝܐ. ܘܐܗܐ ܐܝܟ ܕܐܡܝܪܝ ܫܒܕܪ ܡܘܕܟܪܝ ܩܬܘܟܘܢ، ܘܗܕܟܐ ܒܬ ܗܘܝ ܚܘܪܙܢ. ܩܐ ܚܩܪܐ ܘܪܘܡܪܡܐ ܕܫܡܐ ܕܐܠܗܢ ܡܚܝܢܢ ܘܒܪܘܢܗ ܝܚܝܕܝܐ ܡܪܢ ܝܫܘܥ ܡܫܝܚܐ ܘܪܘܚܐ ܩܕܝܫܐ، ܘܩܐ ܦܘܪܩܢܐ ܕܓܢܬ̈ܐ، ܩܐ ܓܪܘܣܬܐ ܕܓܢܬ̈ܐ ܓܘ ܗܡܙܡܢ ܕܡܪܝܐ. ܚܘܪܙܐ ܕܥܒܪ ܫܡܥ ܠܘܟܘܢ ܐܢܝ ܕܝܗܘܘ ܥܡܢ، ܕܨܠܘܝܬ̈ܐ ܕܨܠܚ ܠܗܘܢ ܡܢ ܩܕܡ ܡܩܪܒܚ ܐܘܢܓܠܝܘܢ ܩܕܝܫܐ، ܟܗܢܐ ܨܠܘܝܐ ܝܠܗ ܒܗܪܢ ܠܝܕܥܬܢ، ܚܠܢ ܥܩܠܕܪܘܬܐ ܕܦܪܡܚ ܠܗܘܢ ܐܢܝ ܗܡܙܡܢ̈ܐ. ܪܒܐ ܐܢܢܩܝܬܐ ܝܠܗ ܐܚܘܢܘ̈ܬܝ ܚܬܘ̈ܬܝ، ܕܠܐ ܐܚܟܝ ܦܪܡܚ ܠܗܘܢ، ܐܝܢܐ ܨܘܠܐ ܠܢ ܙܐ ܩܕ ܡܟܡܠܚ ܠܗܘܢ. So ܐܢܐ ܚܘܪܙܐ ܥܒܕܐ ܝܘܚ ܠܐ ܐܚܟܝ ܩܕ ܐܡܪܚ، ܒܣܡܐ ܓܢܗ ܕܘܠܗ ܚܕ ܚܘܪܙܐ ܥܒܕܐ، ܐܘ ܥܒܕ ܒܣܝܡܐ ܝܢ. ܠܐ، ܠܐ، ܐܢܐ ܚܘܪܙܐ ܠܐ ܝܢܐ ܩܕ ܐܚܟܝ ܐܡܪܚ ܥܕܬܐ ܕܡܕܢܚܐ ܡܩܪܘܒܐ ܝܠܗ ܚܘܪܙܐ ܝܢ ܟܠ ܫܒܘܥܐ ܐܝܬܠܢ ܚܘܪܙܐ، ܠܐ، ܠܐ، ܐܢܐ ܚܘܪܙܐ ܝܢܐ ܩܕ ܐܢܝ ܕܝܢܐ ܒܫܡܥܐ، ܐܢܝ ܕܝܢܐ ܒܚܙܝܐ، ܒܚܝܠܐ ܕܡܪܝܐ ܐܠܗܐ، ܒܚܝܠܐ ܕܐܝܬܢ ܓܘ ܕܐܢܝ ܗܡܙܡܢ̈ܐ، ܕܚܝ̈ܐ ܫܚܠܦܝ ܐܬܝ ܠܡܫܝܚܐ، ܩܐ ܚܩܪܐ ܕܝܗ ܘܩܐ ܦܘܪܩܢܐ ܕܓܢܬ̈ܐ. ܒܚܙܝܐ ܝܬܘܢ headphones ܐܝܬܠܢ، ܐܢܝ ܡܘ ܝܐܡܪܝ ܠܗܘܢ headphones، ܬܠܝܦܘܢ ܕܪܝܫܐ. Headphones، ܩܕ ܫܡܥܚ ܩܠܢ، ܩܕ ܚܘܪܙܐ ܚܕܟܡܐ ܒܘܫ ܫܦܝܪܐ ܥܒܕܚ ܠܗ ܘܒܘܫ ܗܘܝ ܡܪܐ ܕܝܘܬܪܢܐ ܩܐ ܕܐܢܝ ܕܝܢܐ ܒܫܡܥܐ. ܝܘܬܪܢܐ ܪܘܚܢܝܐ ܐܚܟܝ ܐܚܘܢܘ̈ܬܝ ܚܬܘ̈ܬܝ. ܐܕܝܘܡ ܒܬ ܫܪܚ، ܒܕܥܪܚ ܠܣܘܥܪܢܐ ܝܢ the Acts of the Apostles، ܣܘܥܪܢܐ ܕܫܠܝܚ̈ܐ، ܡܛܝܚ ܗܘܐ ܩܦܠܐܘܢ 12، ܩܦܠܐܘܢ 11 ܡܘܟܡܠܐ ܠܢ، ܩܪܐ ܠܢ ܒܣ ܕܓܘ ܐܢܛܝܘܟ، ܐܢܛܩܝܐ، ܕܗܡܘܢܐ ܝܢܐ ܒܡܫܝܚܐ، ܬܡܐ ܓܗܐ ܩܕܡܝܬܐ ܦܝܫܐ ܝܢܐ ܩܪܝܐ ܡܫܝܚܝ̈ܐ، ܘܩܐ ܒܘܬ ܕܐܗܐ ܕܗܘܡܙܡ ܠܢ ܡܘܕܝ ܝܠܗ ܡܥܢܝܐ ܕܡܫܝܚܝܐ، ܕܝܘܚ ܐܚܢܢ ܡܫܝܚܝ̈ܐ، ܬܪܝ ܚܘܪܙܐ ܐܝܬ ܗܘܐ ܠܢ، ܬܠܬܐ ܚܘܪܙܐ ܒܚܫܒܢ ܒܘܬ ܕܐܢܝ. ܘܚܪܬܐ ܒܚܙܝܐ ܝܘܚ ܕܫܪܘܝܐ ܝܠܗ ܕܟܡܪܬܐ ܝܢ ܚܕ ܡܕܘܥܐ ܝܠܗ ܩܕ ܢܒܝ̈ܐ ܓܘ ܐܘܪܫܠܡ، ܡܢ ܐܘܪܫܠܡ ܒܐܬܝܐ ܝܢܐ ܩܕ ܡܕܘܥܐ ܝܢܐ ܒܬ ܗܘܝ ܚܕܟܡܐ ܥܣܩܘܝܬ̈ܐ، ܕܝܗܘܐ ܫܡܗ ܐܓܒܘܣ. ܒܐܡܪܐ ܢܘܒܝ ܠܗ ܒܪܘܚܐ ܒܬ ܗܘܐ ܟܦܢܐ. ܚܪܬܐ ܒܚܙܝܐ ܝܘܚ ܩܕ ܗܝܪ̈ܝܬܐ ܦܝܫܐ ܝܢܐ ܫܘܕܪ̈ܐ ܩܐ ܕܐܢܝ ܥܕܬ̈ܐ ܕܚܕܟܡܐ ܡܣܟܢ̈ܐ ܝܗܘܘ، ܒܕܐܢܝ ܥܕܬ̈ܐ ܕܝܗܘܘ ܒܘܫ ܚܕܟܡܐ ܡܪܐ ܕܕܘܠܬܐ، ܚܘܫ ܐܡܪܚ، ܡܨܝܢ̈ܐ ܝܗܘܘ ܓܘ ܐܘܪܫܠܡ، ܕܡܨܝܢ̈ܐ ܝܗܘܘ ܘܗܝܪ̈ܝܬܐ ܒܪܚܫܐ ܝܗܘܘ ܒܐܬܝܐ. ܐܝܟ ܐܕܝܘܡ ܒܫܡܥܐ ܝܬܘܢ ܗܘܝܐ ܝܠܗ ܚܕ ܥܣܩܘܬܐ، ܚܕ ܣܢܝܩܘܬܐ ܗܘܝܐ ܝܠܗ ܓܘ ܒܢܝ̈ ܡܠܬܢ، ܓܘ ܚܕ ܐܬܪܐ ܝܢ ܒܢܝ̈ ܥܕܬܢ ܕܝܢܐ ܚܕ ܡܢ ܥܘܡܪ̈ܢܢ ܝܢܐ ܝܢ ܚܕ ܩܘܡܬܐ ܩܘܡܐ ܝܠܗ ܓܘ ܥܕܬܐ، ܗܝܪ̈ܝܬܐ ܒܪܚܫܐ ܝܢܐ ܗܝܘܪܢ. ܗܕܟܐ ܓܪܓ ܗܘܝܐ، ܐܚܘܢܘ̈ܬܝ ܚܬܘ̈ܬܝ، ܐܢ ܠܐ ܝܠܗ ܡܦܫܡܢܬܐ ܝܠܗ، ܐܢ ܗܕܟܐ ܠܐ ܝܠܗ ܡܦܫܡܢܬܐ ܝܠܗ ܩܕ ܚܕ ܐܚܘܢܐ ܝܢ ܚܕ ܚܬܐ ܗܘܝܐ ܡܨܝܢܬܐ، ܗܘܝܐ ܡܘܢܬܝܬܐ، ܗܘܝܐ ܠܚܕ ܕܪܓܐ ܡܛܝܬܐ ܩܕ ܓܘ ܐܚܘܠ ܨܦܝܝ ܝܠܗ، ܚܙܐ ܠܗ ܚܬܗ ܟܦܢܬܐ ܝܢ ܡܘܠܝܨܬܐ ܝܢ ܣܢܝܩܬܐ، ܐܡܪܐ ܠܐ، ܦܚܠܬܐ، ܐܢܐ ܐܢܝ ܕܝܢܐ، ܐܢܐ ܠܐ ܡܨܝܢ. ܠܐ، ܠܐ، ܒܚܙܝܐ ܝܘܚ ܡܢ ܟܬܒܐ ܩܕܝܫܐ ܐܢ ܐܝܬܢ ܐܗܐ ܬܚܡܢܬܐ ܓܘ ܥܕܬܐ، ܬܟܠܬ ܠܐ ܗܘܝܐ، ܐܢ I hope ܠܝܬܢ، ܝܥܢܝ ܨܠܘܝܐ ܝܘܚ ܠܐ ܗܘܝܐ ܩܕ ܓܘ ܥܕܬܐ ܒܩܪܝܐ ܝܘܚ ܡܢ ܟܬܒܐ ܩܕܝܫܐ ܕܟܐ ܗܝܪܝ ܗܘܘ ܩܐ ܐܘܕܠܐ. ܣܒܒ ܡܘܕܝ ܝܗܘܐ؟ ܟܢܘܫܝܬܐ ܕܡܫܝܚܝ̈ܐ ܝܗܘܐ، ܐܚܘܢܘ̈ܬܐ ܝܗܘܐ، ܚܬܘ̈ܬܐ، ܐܚܘܢܘ̈ܬܐ ܚܬܘ̈ܬܐ ܒܡܪܢ. ܗܕܟܐ ܒܝܠܦܐ ܝܘܚ ܩܕ ܗܝܪܬܐ ܗܡܫܐ ܟܐ ܦܝܫܐ ܣܢܝܕܬܐ ܝܢ ܡܘܩܪܒܬܐ ܩܐ ܕܐܢܝ ܕܝܢܐ ܣܢܝܩ̈ܐ. ܗܠܐ ܫܒܘܩ ܡܢ ܚܝܘܬܢ ܐܝܟ ܒܪܢܫܐ ܝܡܪܚ ܓܪܓ ܗܝܪܚ ܥܒܕܚ ܐܪܘܢܐ، ܐܝܢܐ ܠܐܟܐ ܓܘ ܥܕܬ̈ܐ ܒܚܙܝܐ ܝܘܚ ܩܕ ܗܝܪܬܐ ܒܪܚܫܐ ܝܗܘܐ ܡܢ ܚܕ ܥܕܬܐ ܩܐ ܕܗܝ ܥܕܬܐ ܐܚܪܬܐ، ܣܒܒ ܚܕܟܡܐ ܡܣܟܢܬܐ ܝܗܘܐ ܝܢ ܚܕܟܡܐ ܢܦܝܠܬܐ ܝܗܘܐ ܓܘ ܥܣܩܘܬܐ. ܗܕܝܐ ܒܬ ܐܬܚ ܩܪܚ ܩܦܠܐܘܢ 12 ܒܘܬ ܩܛܠܐ ܕܝܥܩܘܒ. ܒܐܡܪܚ ܐܗܐ ܝܥܩܘܒ ܡܢܝ ܝܠܗ؟ ܩܛܠܐ ܕܡܪܝ ܝܥܩܘܒ، ܐܘܦ ܙܐ ܒܕܒܩܐ ܝܢܐ ܠܡܪܝ ܫܡܥܘܢ ܟܐܦܐ. ܣܘܥܪ̈ܢܐ ܕܫܠܝܚ̈ܐ، Acts of the Apostles، ܩܦܠܐܘܢ 12، ܓܪܓܪ 1. ܒܐܡܪܐ: ܒܐܗܐ ܥܕܢܐ ܗܝܪܘܕܣ ܡܠܟܐ ܕܒܝܩ ܠܗ ܠܚܕܟܡܐ ܐܢܫ̈ܐ ܡܢ ܥܕܬܐ ܠܥܒܕܐ ܒܝܫܬܐ ܐܠܝܗܝ. ܐܗܐ ܗܝܪܘܕܣ ܡܢܝ ܝܗܘܐ؟ ܝܗܘܐ ܒܪܘܢܐ ܕܗܘ ܗܝܪܘܕܣ ܕܡܘܩܛܠ ܠܗ ܝܘܚܢܢ ܡܥܡܕܢܐ. ܐܗܐ ܝܗܘܐ ܒܪܘܢܐ ܕܗܝܪܘܕܣ ܕܡܘܡܪܗ ܡܪܢ، ܕܝܢܬܐ ܥܒܕ ܠܗ، ܕܡܘܝܐ ܠܗ ܠܡܪܢ ܠܕܝܢܐ. ܗܪ ܗܘ ܗܝܪܘܕܣ ܝܠܗ ܕܘܠܗ ܗܕܝܐ ܗܪ ܐܝܟ ܒܒܗ، ܝܡܪܝ ܗܝ ܪܘܫܬܐ ܕܗܝ ܦܓܐ. ܗܪ ܐܝܟ ܒܒܗ ܕܘܠܗ ܡܝܐ ܥܣܩܘܝܬ̈ܐ ܓܘ ܟܢܘܫܬܐ ܕܥܕܬܐ ܕܝܠܢܐܝܬ ܓܘ ܐܘܪܫܠܡ. ܩܦܠܐܘܢ 2 ܒܐܡܪܐ: ܩܛܠ ܠܗ ܒܣܝܦܐ ܠܝܥܩܘܒ ܐܚܘܢܐ ܕܝܘܚܢܢ. ܐܘܐ ܝܥܩܘܒ ܡܢܝ ܝܗܘܐ؟ ܐܘܐ ܝܥܩܘܒ ܝܗܘܐ ܐܚܘܢܐ ܕܝܘܚܢܢ ܙܒܕܝ، ܒܢܘܢ̈ܐ ܕܙܒܕܝ ܝܗܘܐ. ܐܝܬܢ ܪܒܐ ܝܥܩܘܒ، ܐܝܬܢ ܚܕ ܝܥܩܘܒ ܐܚܪܢܐ، ܝܢ ܝܡܪܝ ܠܗ James، ܚܕܟܡܐ ܒܩܪܝ ܩܡܘ ܝܥܩܘܒ ܒܐܡܪܐ ܝܢܐ James؟ ܝܥܩܘܒ ܟܐ ܦܐܫ ܦܘܫܩܐ ܝܘܚܙܡܘܣ ܚܕ ܡܢܕܝ James، ܝܥܢܝ ܗܕܟܐ، ܝܥܢܝ James ܝܠܗ ܝܥܩܘܒ. ܐܝܬܢ ܪܒܐ James، ܐܝܬܢ ܝܥܩܘܒ، ܐܝܬܢ ܝܥܩܘܒ ܕܒܐܡܪܐ ܝܢܐ ܒܪܘܢܐ ܕܝܘܣܦ، ܒܪܘܢܐ ܕܝܘܣܦ. ܐܗܐ ܠܐ ܝܠܗ ܒܪܘܢܐ ܕܝܘܣܦ ܕܝܡܪܝ ܠܗ ܐܚܘܢܐ ܕܡܪܢ. ܐܗܐ ܝܠܗ ܝܥܩܘܒ ܒܪܘܢܐ ܕܙܒܕܝ، ܝܥܩܘܒ ܐܚܘܢܐ ܕܝܘܚܢܢ، ܫܡܥܘܢ، ܝܥܩܘܒ، ܝܘܚܢܢ، ܗܡܫܐ ܝܗܘܐ ܡܘܕܠܐ ܡܪܢ ܡܣܩ ܗܘܐ ܠܗܘܢ ܠܛܘܪܐ ܡܘܣܩܐ ܠܗ، ܓܘ ܪܒܐ ܥܓܒܘܝܬ̈ܐ ܕܝܠܗ ܥܒܕܐ، ܓܘ ܪܒܐ ܚܝܠܐ ܕܦܠܚܐ ܝܠܗ، ܫܡܥܘܢ، ܝܥܩܘܒ، ܝܘܚܢܢ ܗܘܝܐ ܝܢܐ ܡܢܗ. So ܝܥܩܘܒ ܘܝܘܚܢܢ ܝܢܐ ܒܢܘܢ̈ܐ ܕܙܒܕܝ. ܐܗܐ ܝܠܗ ܗܘ ܝܥܩܘܒ ܕܦܝܫܐ ܝܠܗ ܩܛܝܠܐ. ܒܘܩܪܐ. ܥܕܬܐ ܫܘܪܐ ܠܗ ܡܟܪܘܙܐ. ܡܪܢ ܦܘܩܕܢܐ ܝܗܒ ܠܗ ܕܚܘܫܘܢ ܐܪܒܥܐ ܫܘܦܢ̈ܐ ܕܥܠܡܐ، ܡܟܪܙܘܢ ܒܫܡܐ ܕܒܒܐ ܒܪܘܢܐ ܘܪܘܚܐ ܕܩܘܕܫܐ، ܡܥܡܕܘܢ، ܬܠܡܕܘܢ. ܩܡܘܕܝ ܐܠܗܐ ܒܫܒܩܐ ܝܠܗ ܐܗܐ ܩܛܠܐ ܕܗܘܐ؟ ܚܕܟܡܐ ܓܗ̈ܐ ܟܐ ܒܩܪܚ. ܩܡܘܕܝ ܠܐ ܦܘܨܐ ܠܗ ܠܝܥܩܘܒ ܡܢ ܕܐܗܐ ܡܘܬܐ؟ ܗܠܐ ܬܙܐ، ܗܠܐ ܐܝܟ ܕܐܡܪܝ، ܗܠܐ ܫܡܐ ܕܐܠܗܐ ܠܐ ܝܗܘܐ ܩܪܝܐ، ܬܙܐ ܗܘܐ ܫܪܝ. ܒܠܟܐ ܫܢܬܐ ܕܬܠܬܐ ܐܪܒܥܐ ܝܠܗ ܡܢ ܒܬܪ ܩܝܡܬܐ ܕܡܢ ܡܪܢ ܡܢ ܓܘ ܕܡܝ̈ܬܐ. ܝܥܢܝ ܠܐ ܝܠܗ ܙܐ ܚܕ decade، ܠܐ ܝܠܗ 10 ܫܢ̈ܐ ܗܘܐ ܠܗ، ܐܪܒܥܐ ܫܢ̈ܐ، ܚܡܫܐ، ܚܡܫܐ ܫܢ̈ܐ ܡܢ ܩܕܡ ܒܬܪ ܡܪܢ ܒܩܝܡܐ ܝܠܗ ܘܒܣܩܐ ܝܠܗ ܠܫܡܝܐ، ܬܫܒܘܚܬܐ ܠܫܡܗ، ܡܢ ܒܬܪ ܣܘܠܩܐ. ܩܡܘܕܝ ܐܠܗܐ ܒܫܒܩܐ ܝܠܗ ܠܕܐܗܐ ܩܛܠܐ ܕܝܠܗ ܗܘܝܐ؟ ܡܢ ܩܕܡ ܓܘܒܚ، ܐܡܪܚ، ܚܙܝܡܘܢ ܡܘܕܝ ܝܠܗ ܒܐܡܪܐ، ܒܐܡܪܐ ܒܐܗܐ ܥܕܢܐ ܗܝܪܘܕܣ ܡܠܟܐ ܕܒܝܩ ܠܗ ܠܚܕܟܡܐ ܐܢܫ̈ܐ ܡܢ ܥܕܬܐ ܠܥܒܕܐ ܒܝܫܬܐ ܐܠܝܗܝ، ܩܛܠ ܠܗ. ܒܠܫܢܐ ܐܢܓܠܣܢܝܐ ܒܐܡܪܐ and، ܘܩܛܠ ܠܗ، ܠܐܟܐ ܠܐ ܝܢܐ ܟܬܝܒܐ ܘ، ܒܐܡܪܐ ܘܩܛܠ ܠܗ. ܥܒܕܐ ܝܠܗ ܒܝܫܬܐ ܒܚܕܟܡܐ، ܘܩܐ ܕܐܘܐ ܙܐ ܒܩܛܠܐ ܝܠܗ. ܝܥܢܝ ܐܝܟ ܕܝܢ ܝܡܪܝ ܒܥܪܒܝ ܒܚܫܒܢ على الوهس. ܝܥܢܝ ܗܪ ܗܕܟܐ ܣܘܕܐ ܐܬܐ ܠܗ، ܒܩܛܠܐ ܝܠܗ. ܐܝܟ ܕܝܢ ܗܘܐ ܠܗ، ܕܠܐ ܝܗܘܐ ܡܘܠܚܡܬܐ، ܠܐ ܝܗܘܐ ܡܘܪܝܙܬܐ، ܥܓܘܙܐ ܝܠܗ، ܡܚܙܘܝܐ ܝܠܗ ܒܝܫܬܐ ܠܥܕܬܐ ܕܝܠܗ ܓܘ ܐܘܪܫܠܡ، ܥܓܘܙܐ ܝܠܗ، ܚܙܝ ܡܘܕܝ ܝܠܗ ܥܓܙܐ. ܘܒܕܒܩܐ ܝܠܗ ܩܐ ܕܗܘ ܙܐ، ܐܝܟ ܕܐܡܪܝ ܒܢܦܠܐ ܓܘ ܐܝܕܐ ܐܩܠܗ. ܡܪܝ ܝܘܚܢܢ ܐܚܘܢܐ ܕܦܓܠܬܐ، ܝܥܩܘܒ ܐܚܘܢܐ ܕܝܘܚܢܢ ܒܪܘܢܐ ܕܙܒܕܝ، ܒܩܛܠܐ ܝܠܗ. ܐܢ ܒܩܪܚ ܩܡܘܕܝ ܐܠܗܐ ܒܫܒܩܐ ܝܠܗ ܕܐܗܐ ܩܛܠܐ ܗܘܐ، ܐܘܦܢ ܕܝܠܗ ܗܕܟܐ ܗܘܝܬܐ. ܪܒܐ ܣܒܒ̈ܐ، ܘܐܢܝ ܣܒܒ̈ܐ ܝܢܐ ܠܦܘܬ ܐܒܗ̈ܬܐ ܕܥܕܬܐ ܕܝܢܐ ܒܟܬܒܐ. ܡܪܝ ܝܘܚܢܢ ܦܘܡܐ ܕܕܗܒܐ ܒܐܡܪܐ ܝܠܗ ܩܕ ܐܗܐ ܡܢܕܝ ܕܫܒܝܩ ܠܗ ܐܠܗܐ ܕܥܒܕ، ܝܗܘܐ ܩܐ ܝܘܬܪܢܐ ܕܝܗܘܕܝ̈ܐ ܒܓܢܝܗܝ. ܐܕ ܐܡܪܝܬܘܢ ܩܡܘ، ܝܥܢܝ ܠܐ ܡܨܝ ܗܘܐ ܐܠܗܐ ܥܒܕ ܗܘܐ ܚܕ ܡܢܕܝ ܐܚܪܢܐ؟ ܚܙܝܡܘܢ ܠܐ ܡܢܫܚ. ܐܚܢܢ ܗܣܢܝܐ ܝܠܗ ܒܬܪ 2024 ܫܢ̈ܐ ܝܢ 2020 ܫܢ̈ܐ، ܐܚܪܢܐ give and take. ܗܣܢܝܐ ܝܠܗ ܩܕ ܐܚܢܢ ܕܝܬܒܚ ܐܡܪܚ ܐܝܢܐ ܩܡܘ ܗܕܟܐ، ܩܡܘ ܠܐ ܗܕܟܐ. ܚܙܝܡܘܢ ܚܕܟܡܐ ܝܐܡܪܝ ܩܡܘܕܝ ܡܫܝܚܐ ܠܐ ܝܠܗ ܒܐܡܪܐ. ܐܢܝ ܡܫܠܡܢ̈ܐ ܝܐܡܪܝ ܡܚܙܝ ܠܝ ܓܘ ܟܬܒܐ ܩܕܝܫܐ، ܡܚܙܝ ܠܝ ܐܝܟܐ ܝܠܗ ܡܫܝܚܐ ܐܡܝܪܐ ܐܢܐ ܐܠܗܐ ܝܘܢ، ܡܚܙܝ ܠܝ، ܡܚܙܝ ܠܝ، ܡܚܙܝ ܠܝ. ܬܐܘܡܐ ܐܡܪܐ ܩܐ ܒܨܠܪܐ ܚܘܚܬܝܐ. ܐܢܝ ܐܙܠܝ ܩܪܝ ܟܬܒܐ ܕܓܢܝܗܝ، ܚܙܝܡܘܢ ܡܘܕܝ ܫܪܝܚܘܝܬ̈ܐ، ܡܘܕܝ ܕܘܓܠܐ، ܡܘܕܝ ܥܠܕܝܬ̈ܐ ܐܝܬܢ ܓܘ ܟܬܒܐ ܕܓܢܝܗܝ. ܐܢ ܡܪܢ ܡܫܝܚܐ ܬܫܒܘܚܬܐ ܠܫܡܗ ܒܕܗܝ ܥܕܢܐ ܐܬܝܐ ܓܘ ܒܢܝ̈ ܝܣܪܝܠ، ܕܝܗܘܐ ܚܕ ܗܕܟܐ ܥܫܝܩܐ ܕܫܪܥܬ، ܕܠܐ ܗܠܐ ܦܘܪܡܝܐ، ܠܐ ܚܙܝܐ ܐܠܗܐ ܕܐܕܝܘܡ ܐܚܢܢ ܚܙܐ ܠܢ ܐܠܗܐ ܓܘ ܝܫܘܥ ܡܫܝܚܐ، ܒܦܘܠܚܢܐ، ܒܚܝܠܐ، ܒܪܙܝܐ، ܒܐܩܠ ܕܪܘܕ، ܒܚܘܒܐ، ܒܚܢܢܐ، ܠܐ ܚܙܝܐ. ܐܡܪ ܗܘܐ ܐܢܐ ܐܠܗܐ ܝܘܢ، ܡܘ ܒܬ ܥܒܕ ܗܘܐ، ܡܘ ܒܪܝܐ ܗܘܐ ܗܘ ܝܘܡܐ ܬܡܐ؟ ܠܐ. ܠܐ ܐܬܐ ܠܗ ܚܪܝܫܐ ܐܡܝܪܗ. ܩܐ ܗܕܟ ܒܐܡܪܐ ܝܠܗ ܗܘܝܡܘܢ ܥܩܠܕܪ̈ܐ ܐܝܟ ܚܘܘ̈ܐ ܘܨܦܝܐ ܐܝܟ ܝܘܢܬ̈ܐ. ܩܡܘ؟ ܣܒܒ ܓܢܗ ܗܘܐ ܠܗ ܗܕܟܐ ܬܫܒܘܚܬܐ ܠܫܡܗ. ܠܐ ܐܬܐ ܠܗ ܚܪܝܫܐ ܐܡܝܪܗ ܐܢܐ ܝܘܢ ܐܠܗܐ. ܠܐ ܡܨܝ ܗܘܐ ܨܠܝ ܗܘܐ ܡܢ ܫܡܝܐ، ܗܕܟܐ ܨܠܝ ܗܘܐ ܡܢ ܫܡܝܐ، ܐܬܐ ܗܘܐ ܠܐܪܥܐ، ܩܕ ܐܡܪܝ ܗܘܐ ܐܘܐ ܐܠܗܐ ܝܠܗ. ܗܠܐ ܒܠܟܐ ܙܐ ܠܐ، ܣܒܒ ܓܘ ܥܕܬܐ ܫܘܪܐ ܠܗ ܐܚܘܢܘ̈ܬܝ ܚܬܘ̈ܬܝ، ܥܕܬܐ ܙܐ ܐܝܓܗ ܕܫܘܪܐ ܠܗ ܡܟܪܘܙܐ، ܚܕܟܡܐ ܗܪܛܝܩ̈ܐ ܦܠܝܛ ܠܗܘܢ ܐܡܝܪܗܘܢ ܠܐ، ܡܫܝܚܐ ܠܐ ܝܗܘܐ ܒܦܓܪܐ، ܝܗܘܐ ܐܚܟܝ ܚܕ ܨܠܡܢܬܐ ܝܗܘܐ. ܗܠܐ ܐܝܢ ܡܫܝܚܐ ܐܬܝܐ ܬܫܒܘܚܬܐ ܠܫܡܗ، ܡܚܝܐ ܠܩܝܣܐ ܕܙܩܝܦܐ، ܐܟܝܠܐ ܡܢܗ، ܫܬܝܐ ܡܢܗ، ܥܓܙܐ ܡܢܗ، ܕܡܝܟܐ، ܕܘܪܒܢܐ ܡܢܗ، ܐܡܪܐ ܠܐ، ܠܐ ܝܗܘܐ ܚܕ ܦܓܪܐ. ܒܣ ܗܝ ܥܕܢܐ ܐܢ ܗܘܐ ܡܫܝܚܐ ܐܡܝܪܐ ܐܗܐ ܡܢܕܝ، ܡܘ ܒܬ ܥܒܕܝ ܗܘܐ، ܡܘܕܝ ܥܣܩܘܬܐ ܒܬ ܗܘܝܐ ܓܘ ܒܪܢܫܐ ܩܕ ܩܢܝ ܗܘܐ ܠܗ. ܐܝܢܐ ܒܚܙܝܐ ܝܘܚ ܓܪܓܐ ܕܝܠܗ ܡܪܢ، ܡܪܢ ܒܐܡܪܐ ܝܠܗ ܗܐ، ܒܝܕܥܝܐ ܝܘܚ ܩܕ ܐܗܐ ܝܠܗ ܐܠܗܐ. ܠܐ ܡܨܐ ܗܘܐ ܚܕ ܡܢܕܝ ܐܚܪܢܐ ܫܒܘܩ ܡܢ ܐܠܗܐ كامل ܘܒܪܢܫܐ كامل. So، ܐܝܓܗ ܕܚܕܟܡܐ ܓܗ̈ܐ ܒܩܪ ܩܡܘ ܐܠܗܐ، ܗܝ ܥܕܢܐ ܕܗܙܐ ܫܪܘܝܐ ܡܫܝܚܝܘܬܐ ܡܢܕܪܫ، ܗܠܐ ܗܝ ܥܕܢܐ ܒܘܫ ܥܣܩܐ ܩܬܝܗܝ ܝܗܘܐ، ܣܒܒ ܥܕܢܐ ܕܝܗܘܐ ܡܫܝܚܐ ܡܢܝܗܝ ܐܦܢ ܕܐܝܬ ܗܘܐ ܠܗܘܢ ܪܘܚܐ ܕܩܘܕܫܐ، ܐܦܢ ܟܘܟܒܢܐ ܝܗܘܐ، ܐܝܢܐ ܡܢܕܪܫ ܗܠܐ opposition، ܐܢܝ ܕܝܗܘܐ ܣܩܘܠܝܐ ܕܝܗ، ܕܪܩܘܒܠܝܐ ܕܝܗ، ܗܠܐ ܡܢܕܪܫ ܠܐ ܝܗܘܐ ܦܪܡܘܝܐ. ܗܠܐ ܐܢܝ ܒܘܫ ܚܪܒܐ، ܐܡܪܘ ܡܚܝ ܠܢ ܩܝܣܐ ܙܩܝܦܐ، ܡܝܬ ܠܗ، ܚܫ ܠܗ. ܐܝܢܐ ܬܠܡܝ̈ܕܐ ܚܙܐ ܠܗܘܢ ܩܝܡܐ ܝܠܗ ܡܢ ܓܘ ܕܡܝ̈ܬܐ، ܩܐ ܗܕܟ ܐܢܝ ܒܘܫ ܙܘܕܐ ܐܝܬ ܗܘܐ ܠܗܘܢ ܛܢܢܐ، ܐܝܢܐ ܗܠܐ ܐܢܝ ܒܚܫܒܐ ܡܫܝܚܐ ܡܝܬ ܠܗ، ܚܫ ܠܗ. So ܐܠܗܐ ܒܥܐ ܒܕܐܗܐ ܐܘܪܚܐ ܡܢܕܝ ܩܕܡܝܬܐ ܡܚܙܐ ܩܬܝܗܝ ܐܚܘܢܘ̈ܬܝ ܚܬܘ̈ܬܝ، ܩܕ ܩܛܠܬܐ ܕܬܠܡܝ̈ܕܐ، ܫܒܩܬܐ ܕܩܛܠܬܐ ܕܬܠܡܝ̈ܕܐ، ܝܗܘܐ ܚܕ ܓܠܝܒܘܬܐ ܙܐ ܩܬܝܗܝ، ܩܐ ܬܠܡܝ̈ܕܐ ܙܐ. ܚܙܝܡܘܢ ܩܪܐ ܠܢ ܓܘ ܦܪܟܣܝܣ ܩܦܠܐܘܢ 7 ܓܪܓܐ ܕ54 ܗܠ 60. ܩܪܐ ܠܢ ܒܘܬ ܐܣܛܦܢܘܣ ܒܘܟܪܐ ܕܣܗܕ̈ܐ. ܕܦܝܫ ܠܗ ܪܓܝܡܐ، ܕܦܘܠܛ ܠܗܘܢ ܘܪܓܡ ܠܗܘܢ، ܐܝܢܐ ܚܙܐ ܠܢ ܩܕ ܓܘܫܩ ܠܗ ܓܘ ܫܡܝܐ، ܚܙܐ ܠܗ ܡܫܝܚܐ ܟܠܝܐ، ܗܘܡܙܡ ܠܢ ܒܣܗ. ܟܠܝܐ، ܠܐ ܝܬܝܒܐ ܠܬܪܘܢܘܣ، ܟܠܝܐ ܩܐ ܐܝܩܪܐ ܕܐܢܝ ܕܣܗܕ̈ܐ ܕܝܢܐ ܡܝܬܐ ܒܘܬ ܚܛܪ ܕܡܫܝܚܐ، ܒܘܬ ܚܛܪ ܕܗܝܡܢܘܬܐ. So ܒܥܐ ܡܚܙܐ ܐܠܗܐ ܩܕ ܐܗܐ ܡܢܕܝ ܐܢܐ ܡܝܐ ܝܘܢ ܠܐܝܬܘܬܐ ܝܢ ܒܫܒܩܐ ܝܘܢ ܕܗܘܐ، ܣܒܒ ܐܢܝ ܕܝܬܘܢ ܒܩܛܠܐ، ܐܢܝ ܐܝܬ ܠܗܘܢ ܐܝܩܪܐ، ܐܢܝ ܐܝܬ ܠܗܘܢ ܚܩܪܐ، ܣܒܒ ܩܘܠܐ ܝܗܒܢ ܩܬܝܗܝ ܒܡܫܝܚܐ. ܐܘܦ ܙܐ ܗܪ ܒܕܗܝ ܥܕܢܐ ܐܚܘܢܘ̈ܬܝ ܚܬܘ̈ܬܝ، ܚܕ ܦܪܣܬ ܝܠܗ، ܚܕ encouragement، ܝܢ ܚܕ ܐܘܪܚܐ ܝܠܗ ܩܕ ܐܘܦ ܐܢܝ ܒܢܝ̈ ܝܣܪܝܠ ܕܝܗܘܘ ܟܪܝܒܐ، ܐܕܝܐ ܒܚܙܚ ܩܕ ܝܗܘܕܝ̈ܐ ܡܘܚܒ ܠܗܘܢ ܐܗܐ ܡܢܕܝ، ܐܢܝ ܕܠܐ ܝܗܘܘ ܡܫܝܚܝ̈ܐ. ܚܕ ܦܪܣܬ ܝܗܘܐ ܩܬܝܗܝ ܩܕ ܡܢ ܒܬܪ ܕܐܗܐ ܟܪܒܐ، ܐܗܐ ܚܡܬܐ ܕܐܝܬ ܗܘܐ ܠܗܘܢ ܩܕ ܩܛܠ ܠܗܘܢ ܩܐ ܡܪܝ ܝܥܩܘܒ، ܩܕ ܒܕܐܗܐ ܒܝܫܬܐ ܩܕ ܕܥܪܝ ܡܢ ܒܝܫܬܐ. ܚܙܐ ܠܗܘܢ ܐܗܐ ܡܢܕܝ ܩܕ ܦܝܫ ܠܗ ܩܛܝܠܐ، ܩܘܡܬ ܕܥܪܝ ܡܢ ܒܝܫܬܐ. ܠܐ ܝܗܒܢܘܟܘܢ ܚܕܟܡܐ ܛܘܦܣ̈ܐ ܐܚܘܢܘ̈ܬܝ ܚܬܘ̈ܬܝ. ܐܝܬܢ ܪܒܐ ܓܗ̈ܐ ܕܐܚܢܢ ܟܐ ܕܥܪܚ ܡܢ ܒܝܫܬܢ ܗܝܓܗ ܚܙܚ ܠܗ ܚܕ ܒܝܫܬܐ. ܩܐ ܛܘܦܣܐ، ܚܕ ܪܒܐ ܩܘܝܐ ܟܐ ܛܪܐ. ܠܐ ܝܠܗ ܕܘܙ، ܚܪܒܐ ܝܠܗ، ܚܛܝܬܐ ܝܠܗ، ܒܝܫܬܐ ܝܠܗ. ܣܒܒ ܐܝܬܢ ܩܢܛܐ ܕܩܛܠܬ ܐܚܪ̈ܢܐ. ܟܡܐ ܕܐܡܪܬ ܩܐ ܠܗ ܐܚܘܢܝ، ܐܚܘܢܝ، ܠܐ ܛܪܝ ܩܘܝܐ، ܠܐ ܥܒܕ، ܝܢ text، ܥܒܕܬ text ܘܒܛܪܝܐ. ܐܢܐ ܙܐ ܥܒܕܢ، ܡܘ ܥܒܕܢ ܩܬܘܟܘܢ؟ ܠܐ ܝܠܗ ܕܘܙ، ܠܐ ܝܠܗ ܕܘܙ. ܩܐ ܕܐܟܝ ܚܕܟܡܐ ܓܗ̈ܐ ܒܚܙܝܐ ܝܬܘܢ ܫܘܠܛܢܐ ܝܠܗ ܡܚܙܘܝܐ تبليغ، ܡܚܙܘܝܐ ܝܠܗ دعاية، ܡܚܙܘܝܐ ܝܠܗ advertisements، ܩܕ ܥܒܝܕܐ accident ܘܦܠܓܐ ܕܐܢܫ̈ܐ ܗܘܐ ܠܗ ܦܠܝܛܐ ܡܢ ܓܘ ܐܢܐ. ܘܚܪܬܐ ܒܟܬܒܐ ܝܢܐ ܒܐܡܪܐ ܡܢ ܓܘ ܪܕܝܬܐ، ܒܟܬܒܐ ܝܢܐ ܒܐܡܪܐ ܐܝ ܕܝܠܗ ܡܚܝܬܐ ܩܐ ܕܐܘܐ ܥܒܕܐ ܗܘܐ text. ܐܗܐ ܒܝܫܬܐ ܕܝܠܗ ܗܘܝܐ ܕܗܘܐ ܠܗ، ܒܫܒܩܐ ܝܠܗ ܕܐܚܢܢ ܚܕܟܐ ܬܚܡܢܚ ܒܣ ܕܚܠܛܐ ܕܝܢ. ܚܕ ܐܢܫܐ ܕܝܠܗ ܒܫܬܝܐ، ܚܕ ܐܢܫܐ ܕܝܠܗ ܪܘܝܐ، ܟܡܐ ܕܐܡܪܬ ܩܐ ܠܗ ܐܚܘܢܝ ܫܬܝܬܐ ܠܐ ܝܠܗ ܨܦܝܝ، ܐܚܪ ܪܘܝܘܬܐ، ܦܚܠܬܐ، ܠܐ ܫܬܝܬܐ. ܪܘܝܘܬܐ ܠܐ ܝܠܗ ܨܦܝܝ. ܒܚܙ ܕܘܓܐ ܕܐܚܪ̈ܢܐ، ܚܙ ܕܘܓܐ ܕܒܝܬܘܬܐ، ܗܘܝܬ ܡܪܐ ܕܪܝܫܐ ܩܐ ܐܚܪ̈ܢܐ، ܗܘܝܬ ܚܕ ܡܢܕܝ ܪܒܐ ܠܐ ܫܦܝܪܐ ܩܐ ܐܚܪ̈ܢܐ، ܘܐܩܢܘܡܝܐܝܬ ܠܐ ܝܠܗ ܨܦܝܝ، ܒܝܬܘܟ ܒܬܠܚܐ ܝܠܗ. ܠܐ، ܠܐ، ܠܐ. ܐܝܓܗ ܕܝܠܗ ܒܚܙܝܐ ܒܝܫܬܐ ܕܐܗܐ ܪܘܝܘܬܐ ܓܘ ܚܕ ܐܚܪܢܐ، ܗܝ ܥܕܢܐ ܩܘܡܬ ܗܘܝܐ ܩܕ ܐܡܪ، you know what، ܐܢܐ ܠܐ ܒܥܝܢ ܐܙܠܢ ܬܡܐ. No, no, no. ܒܬܪ ܕܚܙܐ ܠܝ ܗܕܟܐ ܡܢܕܝ، ܐܡܪܝ ܐܝ ܡܢܫܝ. ܐܝܬܢ ܚܕܟܡܐ ܒܝܕܝܘ̈ܐ ܝܢܐ ܡܬܘܝܐ، ܩܕ ܐܢܫ̈ܐ ܝܢܐ ܒܫܬܝܐ ܡܝܐ. ܠܐ ܝܢܐ ܒܝܕܥܝܐ. ܒܫܬܝܐ ܝܢܐ ܡܝܐ، ܚܪܬܐ ܒܐܬܝܐ ܝܢܐ ܗܘ ܬܘܢܓܐ ܝܠܗ، ܗܘ bottle plastic ܡܝܐ، ܒܫܩܠܐ ܝܢܐ ܓܘܠܐ، ܒܚܙܝܐ ܝܢܐ ܦܩܩܐ ܓܘ ܕܗܘ ܡܝܐ. ܪܦܘܝܐ ܝܢܐ. ܠܐ ܒܥܝ ܫܬܝ ܐܚܪܢܐ. ܐܗܐ ܝܠܗ ܩܕ ܚܙܝ ܒܝܫܬܐ ܕܩܛܠܐ، ܒܝܫܬܐ ܕܚܡܬܐ، ܒܝܫܬܐ ܕܟܪܒܐ، ܒܝܫܬܐ ܕܟܠܝܬܐ ܕܪܩܘܒܠ ܠܦܘܠܚܢܐ ܕܡܫܝܚܐ ܡܘܕܝ ܡܝܐ. ܒܠܟܐ ܕܒܕܐܗܐ ܐܘܪܚܐ ܕܐܘܦ ܐܢܐ ܕܥܪܝ، ܕܬܘܒܝ ܐܬܝ ܩܒܠܝ ܠܗ ܐܗܐ ܡܫܝܚܐ. ܐܗܐ ܡܫܝܚܐ ܐܬܐ ܠܗ ܡܢ ܓܘܝܗܝ ܘܐܢܝ ܠܐ ܩܘܒܠ ܠܗܘܢ. ܘܐܕܝܘܡ ܒܚܙܝܐ ܝܢܐ ܩܕ ܫܠܝܚ̈ܐ ܐܢܝ ܕܝܗܘܘ ܡܢܗ ܘܒܪܢܫܐ ܦܝܫܐ ܩܛܝܠܐ، ܕܩܘܡܬ ܩܝܬܐ ܒܠܒܗ ܘܕܥܪܝ. ܒܝܫܬܐ ܕܚܕ ܟܐ ܗܘܝܐ ܛܒܬܐ ܕܚܕ ܐܚܪܢܐ ܚܕܟܡܐ ܓܗ̈ܐ ܐܚܘܢܘ̈ܬܝ ܚܬܘ̈ܬܝ. ܚܪܒܝܘܬܐ ܕܗܘܝܐ ܓܘ ܚܝ̈ܐ ܕܚܕ ܟܐ ܗܘܝܐ ܛܒܬܐ ܩܐ ܐܚܪܢܐ. Now، ܐܢ ܗܘ ܐܢܫܐ ܚܪܒܝܘܬܐ ܐܬܝܬܐ ܝܠܗ ܐܠܗ ܕܠܝܬ ܠܗ ܓܢܗܐ، ܕܠܐ ܓܢܗܐ ܝܠܗ، ܐܬܐ ܠܗ ܐܠܗ ܡܢ ܟܝܢܐ، ܡܢ ܡܘܕܝ ܝܠܗ، ܒܝܕܥܬܐ ܕܐܠܗܐ، ܒܝܕܥܬܐ ܕܐܠܗܐ، ܐܝܐ ܟܐ ܗܘܝܐ ܛܒܬܐ ܩܐ ܕܐܢܝ، ܩܐ ܐܚܪ̈ܢܐ، ܩܕ ܝܠܦܝ ܡܢ ܕܐܢܝ. ܐܝܢܐ ܚܕ ܐܢܫܐ ܒܝܫܬܐ ܒܐܬܝܐ ܝܠܗ ܐܠܗ ܡܣܒܒ ܓܢܗܐ ܕܓܢܗ، ܣܒܒ ܗܘ ܐܝܬ ܠܗ ܓܢܗܐ، ܐܝܟ ܕܝܠܗ ܒܐܡܪܐ ܡܪܝ ܝܥܩܘܒ ܝܠܗ ܒܐܡܪܐ، ܝܢ ܡܪܝ ܫܡܥܘܢ ܒܐܡܪܐ ܝܠܗ، ܡܪܝ ܫܡܥܘܢ ܟܐܦܐ، ܡܪܝ ܦܛܪܘܣ ܒܐܡܪܐ ܝܠܗ، ܚܕ ܐܢܫܐ ܕܐܬܝܐ ܐܠܗ ܒܝܫܬܐ ܡܣܒܒ ܓܢܗܐ ܠܐ ܣܦܠ ܦܘܪܥܢܐ، ܒܓܢܗ ܝܠܗ، ܓܢܗܐ ܝܘܚ ܝܠܗ. ܐܝܢܐ ܚܕ ܩܒܠ ܠܗ ܒܝܫܬܐ، ܩܒܠ ܠܗ ܥܓܙܬܐ، ܩܒܠ ܠܗ ܡܠܝܨܬܐ ܕܠܐ ܓܢܗܐ، ܗܘ ܐܝܬ ܠܗ ܦܘܪܥܢܐ. ܗܡ ܗܘ ܩܒܘܠܐ ܝܠܗ ܦܘܪܥܢܐ، ܘܚܪܬܐ ܗܘ ܐܚܪܢܐ ܙܐ ܕܝܠܗ ܓܫܘܩܐ ܩܒܘܠܐ ܝܠܗ ܦܘܪܩܢܐ ܡܢ ܦܘܠܚܢܐ ܕܝܗ، ܩܒܘܠܐ ܝܠܗ ܦܨܝܬܐ ܡܢ ܦܘܠܚܢܐ ܕܝܗ. ܘܒܩܛܠܐ ܝܢܐ ܐܚܘܢܘ̈ܬܝ ܚܬܘ̈ܬܝ ܒܣܝܦܐ، ܘܒܣܝܦܐ ܠܐ ܡܚܝ ܗܘܘ ܠܗ ܓܘ ܠܒܐ ܕܐܢܫܐ، ܝܕܥܝܬܘܢ ܒܣܝܦܐ ܕܐܟܝ ܥܒܕܝ ܗܘܘ، ܪܫܐ ܡܚܝ ܗܘܘ ܠܗ، beheading، behead، decapitating، ܒܘܬ ܚܛܪ ܕܡܫܝܚܐ. ܐܝܟ ܕܝܢ ܐܗܐ ܗܡܙܘܡܐ، ܒܠܟܐ ܕܚܕܟܡܐ ܕܪܘܟܘܢ ܬܘܚܡܢܘܟܘܢ ܒܥܕܢܐ ܕISIS ܝܗܘܐ، ܝܢ ܗܪ ܒܥܕܢܐ ܕܐܢܝ ܡܫܠܡܢܘܬܐ ܝܗܘܐ، ܬܝܡܘܪܠܢܓ ܝܗܘܐ، ܐܬܐ ܠܗ ܓܘ ܥܕܬܐ، ܘܓܢܓܝܣ ܚܐܢ ܐܬܐ ܠܗ ܓܘ ܥܕܬܐ، ܡܘ ܥܒܕ ܠܗܘܢ؟ ܒܣܝܦܐ ܡܚܝܐ ܓܗ ܪ̈ܫܢܐ ܡܚܙܘܝܐ، ܒܣܝܦܐ ܡܚܝܐ ܪܫܐ. ܚܙܝܡܘܢ ܐܚܘܢܘ̈ܬܝ ܚܬܘ̈ܬܝ، ܐܦܢ ܕܪܫܐ ܦܓܪܢܝܐ ܕܝܥܩܘܒ ܦܝܫ ܠܗ ܡܚܝܐ، ܐܝܢܐ ܠܐ ܣܘܦܝ ܠܗ ܪܫܐ ܪܘܚܢܝܐ ܕܝܠܗ ܝܫܘܥ ܡܫܝܚܐ. ܡܫܝܚܝ̈ܐ، ܒܢܘܢ̈ܐ ܘܒܢܬ̈ܐ ܕܐܠܗܐ، ܗܘܡܢ̈ܐ ܒܒܪܘܢܐ ܝܫܘܥ ܡܫܝܚܐ، ܥܡܝܕ̈ܐ ܒܫܡܗ ܩܕܝܫܐ، ܥܡܝܕ̈ܐ ܡܥܡܘܕܝܬܐ ܕܡܫܝܚܐ، ܐܝܬ ܠܗܘܢ ܪܫܐ، ܐܝܬ ܠܗܘܢ ܪܫܐ ܦܓܪܢܝܐ، ܕܝܬܘܢ ܒܚܙܝܐ، ܟܠ ܚܕ ܐܝܬ ܠܗ ܚܕ ܪܫܐ ܐܝܬ ܠܗ، ܠܐ ܝܠܗ؟ ܓܘ ܪܫܐ ܐܝܬܢ ܡܘܚܐ ܘܡܘܚܐ ܡܦܠܚ. ܐܠܗܐ ܬܫܒܘܚܬܐ ܠܫܡܗ ܗܕܟܐ ܒܪܐ ܠܗ ܩܐ ܒܪܢܫܐ. ܐܝܢܐ ܐܚܢܢ ܡܫܝܚܝ̈ܐ ܐܝܬ ܠܢ ܚܕ ܪܫܐ ܪܘܚܢܝܐ ܕܝܠܗ ܝܫܘܥ ܡܫܝܚܐ. ܪܫܐ ܦܓܪܢܝܐ، ܐܢ ܟܠ ܥܕܢܐ ܕܗܘܐ ܠܗ، ܬܦܝܩ ܠܗ، ܩܕ ܓܪܓ ܦܐܫ ܝܗܒܐ ܡܢ ܐܝܕܐ ܩܕ ܪܫܐ ܪܘܚܢܝܐ ܦܐܫ، ܐܚܢܢ ܓܪܓ ܗܘܚ ܚܐܨܪ. ܐܡܝܪܐ ܝܘܢ ܩܬܘܟܘܢ ܓܘ ܡܥܡܘܕܝܬܐ، ܐܢ ܪܒܘܢܐ، ܚܘܪܐ ܘܣܡܘܩܐ، ܩܕܡܬܐ ܟܘܡܐ ܙܐ ܡܬܝ ܗܘܐ، ܐܝܢܐ ܟܘܡܐ ܦܝܫ ܠܗ ܫܩܝܠܐ ܫܢܬ 79 ܝܗܘܐ ܗܡܘܢܢ ܟܢܘܫܝܐ ܐܡܝܪܗ. ܗܪ ܚܕ ܣܡܘܩܐ ܘܚܘܪܐ. ܗܘ ܣܡܘܩܐ ܡܘܕܝ ܝܠܗ؟ ܝܠܗ ܛܘܦܣܐ ܕܣܗܕܘܬܐ، ܛܘܦܣܐ ܕܕܡܐ. ܕܒܐܡܪܐ ܦܐܫ ܐܣܝܪܐ ܐܝܟ ܟܠܝܠܐ، ܗܠܒܬ ܐܚܢܢ ܡܬܚ ܠܗ ܐܚܪܢܐ ܚܕ ܕܪܐ، ܣܒܒ ܡܝܬܘܢ ܟܠܝܠܐ ܚܕ ܗܕܟܐ. ܟܠܝܠܐ ܕܡܕܐ ܥܒܕܘܢ ܚܕܟܐ ܝܪܝܟܐ ܐܚܘܢܘ̈ܬܝ. ܗܠܐ ܐܢܝ ܓܪܓ ܗܘܝ ܟܠܝܠܐ ܕܒܘܪܟܐ ܕܝܬܘܢ ܩܘܒܠܐ. ܚܕܟܐ ܝܪܝܟܐ ܥܒܕܘܢ. ܗܕܝܐ ܗܡܙܡܢ ܒܣ ܗܕܝܐ ܗܐ، ܗܪ ܬܦܩ ܠܗ، ܗܪ ܬܦܩ ܠܗ. ܣܬܝܒܢ ܡܕܥܬ ܠܝ ܐܝܡܢ ܗܘܐ ܠܗ 0.5 ܣܥܬ. ܗܪ ܬܦܩ ܠܗ. ܚܕܟܡܐ ܒܐܬܝܐ ܝܢܐ ܩܐ ܒܘܪܟܐ ܡܝܬܘܢ ܐܢܐ ܡܬܘܝܐ ܠܐܗܐ ܠܐ ܝܠܗ ܕܟܠܘ ܚܬܢܐ ܕܝܢܐ ܡܗܘܡܢ̈ܐ. ܐܗܐ ܪܒܘܢ ܡܬܝ ܠܗ ܠܐܟܐ ܝܠܗ ܩܐ ܫܡܫ̈ܐ. ܐܝܓܗ ܕܫܡܫ̈ܐ ܒܪܟܝ ܠܗܘܢ، ܪܒܘܢ ܐܣܝܪܝ ܠܗ ܠܐܟܐ. ܐܚܬܘܢ ܟܠܘ ܚܬܢܐ ܡܗܘܡܢ̈ܐ، ܥܠܡܝܐ ܠܐ ܡܚܒܢ ܡܦܠܚ ܡܗܘܡܢ̈ܐ. ܓܪܓ ܐܣܪ ܡܚܐ bow tie ܝܠܗ ܡ، ܘܡܚܐ ܠܐܟܐ ܠܨܕܪܐ. ܩܐ ܕܐܝ ܐܡܪܚ ܩܪܘܬܐ ܡܚܝ ܠܗ ܐܗܐ ܟܠܝܠܐ ܠܨܕܪܐ ܕܚܬܢܐ. So، ܐܗܐ ܠܝܬ ܡܐܝܟܐ ܐܬܐ ܠܗ، ܐܠܒܠ ܗܘ ܡܢܕܝ ܩܕܡܝܐ ܒܬ ܐܙܠܚ ܡܝܬܚ resin ܝܠܗ ܡܘ ܝܠܗ لاستيك. ܠܐ، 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 ܓܪܓ ܗܘܐ ܕܐܢܝ ܕܠܐ ܝܢܐ ܕܪܓܝܐ، ܕܗܘܐ، ܚܕܟܐ ܗܘܐ ܝܪܝܟܐ، ܩܡܘ ܐܡܪܐ ܝܪܝܟܐ؟ ܣܒܒ ܗܘ ܟܠܝܠܐ ܟܐ ܡܝܬܚ ܠܗ، ܘܐܝܓܗ ܕܡܘܥܡܕ ܠܢ ܒܪܘܢܘܟ ܝܢ ܒܪܬܘܟ، ܟܐ ܡܬܚ ܠܗ ܐܡܪܐ ܦܐܫ ܐܣܝܪܐ ܒܪܝܫܐ، ܐܝܟ ܟܠܝܠܐ، ܐܚܢܢ ܟܠܝܠܐ ܡܬܝ ܠܗ ܠܪܝܫܐ، ܘܗܘܐ ܒܦܠܓܐ، ܝܥܢܝ ܗܕܟܐ، ܝܥܢܝ ܕܟܝܘܬܐ ܕܝܠܗ ܩܘܒܠܗ ܓܘ ܡܥܡܘܕܝܬܐ ܩܕܝܫܬܐ، ܩܕܝܫܘܬܐ ܕܩܘܒܠܐ ܝܠܗ ܓܘ ܡܥܡܘܕܝܬܐ ܩܕܝܫܬܐ، ܩܡ ܥܝܢܐ ܗܘܝ ܗܡܫܐ، ܘܒܙܐ ܚܐܨܪ ܝܘܚ ܩܕ ܕܡܢ ܦܐܫ ܬܘܦܚܐ. ܩܐ ܗܕܟ ܐܝܟ ܕܐܡܪܢ ܓܘ ܒܘܪܟܐ ܝܐܡܪܢ ܐܗܐ ܝܠܗ ܨܠܝܒܐ ܩܕܝܫܐ، ܕܒܘܬ ܕܝܗ ܣܗܕ̈ܐ ܕܡܝܗܝ ܬܘܦܚ ܠܗܘܢ، ܘܐܢܐ ܚܕܟܐ ܡܙܝܕܢ، ܩܫܕܪܢ ܡܙܝܕܢ، ܗܐ، ܩܫܕܪܢ ܡܙܝܕܢ ܝܐܡܪܢ، ܕܐܕܝܐ ܙܐ ܬܦܘܚܐ ܝܢܐ ܕܡܐ ܕܣܗܕ̈ܐ. ܩܡܘ؟ ܩܕ ܚܡܚ ܠܗ ܪܝܫܢ ܪܘܚܢܝܐ ܕܝܠܗ ܦܪܘܩܢ ܝܫܘܥ ܡܫܝܚܐ. ܣܒܒ ܒܪܝܫܐ ܦܓܪܢܝܐ، ܐܗܐ ܪܝܫܐ ܕܡܚܝ ܠܗܘܢ ܕܝܥܩܘܒ، ܐܘܢ ܠܐ ܥܒܪ ܡܠܟܘܬܐ ܕܫܡܝܐ. ܗܘ ܦܓܪܐ ܦܐܫ ܡܘܬܐ ܚܕܐ ܓܗܐ ܐܚܪܬܐ، ܦܐܫ ܚܪܬܐ ܕܝܪܐ ܠܥܦܪܐ. ܡܪܢ ܗܝܓܗ ܓܗܐ ܬܪܝ ܡܩܝܡ ܚܕ ܦܓܪܐ ܪܘܚܢܝܐ، ܡܢܚܡ ܠܗ ܦܓܪܐ ܐܝܢܐ ܪܘܚܢܝܐ، ܒܪܝܫܐ ܘܒܐܝܕܬ̈ܐ ܕܐܟܝ ܕܐܗܐ ܐܝܟ ܕܚܙܐ ܠܢ ܡܪܢ ܩܝܡ ܠܗ ܡܢ ܓܘ ܕܡܝ̈ܬܐ، ܕܗܕܟܐ ܕܒܬ ܥܒܪܚ ܒܕܗܘ ܦܓܪܐ ܥܡ ܡܫܝܚܐ. ܐܝܢܐ ܪܝܫܐ ܫܪܝܪܐ ܕܐܢܫܐ، ܓܪܝܢ ܐܡܪܐ ܐܢܫܐ ܝܢ ܒܪܢܫܐ ܝܠܗ ܡܫܝܚܐ، ܘܪܝܫܐ ܕܥܕܬܐ ܙܐ ܝܠܗ ܡܫܝܚܐ. ܐܚܘܢܘ̈ܬܝ، ܚܬܘ̈ܬܝ، ܚܙܝܡܘܢ ܡܪܝ ܦܘܠܘܣ ܫܠܝܚܐ ܡܘ ܝܠܗ ܒܟܬܒܐ، ܐܠܦ ܩܘܪ̈ܢܬܝܐ 11:3. ܐܝܢܐ ܐܢܐ ܒܥܝܢ ܝܕܥܝܬܘܢ، ܒܐܡܪܐ ܝܠܗ، ܕܪܝܫܐ ܕܟܠ ܐܢܫܐ ܝܠܗ ܡܫܝܚܐ. ܪܝܫܐ ܕܟܠ ܐܢܫܐ ܝܠܗ ܡܫܝܚܐ. ܐܝܓܗ ܕܝܠܗ ܒܐܡܪܐ ܐܢܫܐ، ܝܥܢܝ ܟܠ ܒܪܢܫܐ، ܪܝܫܐ ܝܠܗ ܡܫܝܚܐ. ܡܢܝ ܝܠܗ؟ ܡܢܝ ܒܘܬ ܕܡܢܝ ܐܢܫܐ ܗܡܙܘܡܐ ܝܠܗ؟ ܐܝܐ ܩܐ ܡܢܝ ܝܠܗ ܒܟܬܒܐ؟ ܒܟܬܒܐ ܝܠܗ ܩܐ ܡܫܝܚܝ̈ܐ ܡܗܘܡܢ̈ܐ ܓܘ Corinth. ܡܫܝܚܝ̈ܐ ܐܝܬܠܗܘܢ ܬܪܝ ܪ̈ܝܫܐ، ܪܝܫܐ ܦܓܪܢܝܐ، ܐܝܟ ܟܠܗ ܕܘܢܝܐ ܐܝܬܠܗ، ܐܝܬܠܗܘܢ ܚܕ ܪܝܫܐ ܝܠܗ ܪܝܫܐ ܪܘܚܢܝܐ ܕܝܠܗ ܦܪܘܩܢ ܝܫܘܥ ܡܫܝܚܐ. ܚܕ ܡܢ ܕܝܠܝܬ̈ܐ ܕܚܘܘܐ ܕܗܘܡܙܡ ܠܢ ܒܣܗ. ܚܕ ܡܢ ܕܝܠܝܬ̈ܐ ܕܚܘܘܐ ܐܝܓܗ ܕܐܬܐ ܚܘܬ ܣܦܚܬܐ، ܪܝܫܐ ܝܢܛܪܗ. ܣܒܒ ܐܢ ܪܝܫܐ ܚܫ ܠܗ، ܦܓܪܐ ܒܪܚܫܐ ܝܠܗ. ܐܝܓܗ ܕܒܐܬܝܐ ܝܘܚ ܓܘ ܣܦܚܬܐ ܕܟܠ ܥܓܙܬܐ، ܟܠ ܡܠܝܙܬܐ، ܡܘܬܐ ܙܐ ܗܘܐ، ܚܘܫ ܪܝܫܢ ܦܓܪܢܝܐ ܐܙܠ. ܐܝܢܐ ܪܝܫܢ ܪܘܚܢܝܐ ܦܐܫ، ܐܚܘܢܘ̈ܬܝ، ܚܬܘ̈ܬܝ. ܩܛܠ ܠܗ ܒܣܝܦܐ ܠܝܥܩܘܒ ܐܚܘܢܐ ܕܝܘܚܢܢ. ܟܕ ܚܙܐ ܠܗ ܐܗܐ، ܒܐܡܪܐ ܟܕ ܚܙܐ ܠܗ ܕܐܗܐ ܫܘܠܐ، ܩܦܠܐܘܢ 3، ܦܚܠܬܐ، ܓܪܓܐ 3. ܟܕ ܚܙܐ ܠܗ ܕܐܗܐ ܫܘܠܐ ܫܦܝܪܗ ܠܝܗܘܕܝ̈ܐ، ܚܕܝ ܠܗܘܢ ܝܗܘܕܝ̈ܐ، ܩܕ ܝܗܘܕܝ̈ܐ ܐܚܪ̈ܢܐ ܦܝܫܐ ܝܢܐ ܩܛܝܠܐ، ܕܒܝܩ ܠܗ ܐܘܦ ܠܫܡܥܘܢ ܟܐܦܐ، ܐܗܐ ܗܘܐ ܠܗ ܒܝܘܡܢ̈ܐ ܕܦܛܝܪ̈ܐ. ܚܙܝ، ܣܒܒ ܠܐ ܝܗܘܐ ܣܙܓܘܪܐ. ܚܕܟܐ ܡܫܡܥܝܡܘܢ ܪܒܐ ܨܦܝܝ ܠܡܘܢ ܒܐܡܪܐ. ܗܐ، ܗܐ، ܐܕܝܐ ܡܚܢ ܬܢܐ ܝܐܡܪܝ، ܡܚܢ ܓܘܕܐ ܫܡܥ ܓܪܐ. ܣܒܒ ܠܐ ܝܗܘܐ ܣܙܓܘܪܐ ܒܕܗܘ ܡܢܕܝ ܕܝܗܘܐ ܐܢܝ ܝܗܘܕܝ̈ܐ ܡܫܝܚܝ̈ܐ ܕܝܗܘܐ ܥܒܕܐ. ܐܘܦܢ ܕܝܗܘܐ ܝܗܘܕܝ̈ܐ ܐܝܢܐ ܠܐ ܬܘܚܡܢ ܠܗܘܢ. ܠܐ، ܒܚܕܝܐ ܝܘܚ ܩܛܘܠ ܠܗܘܢ. ܗܐ، ܐܚܢܢ ܗܕܟܚ ܚܕܟܡܐ ܓܗ̈ܐ ܐܚܘܢܘ̈ܬܝ ܚܬܘ̈ܬܝ. ܐܚܢܢ ܗܕܟܚ. ܣܒܒ ܠܐ ܣܙܓܪܢ ܡܢ ܚܕ، ܠܐ ܬܚܡܢܢ ܐܡܪܢ ܒܒܐ ܒܪܘܢܐ ܕܐܘܡܬܝ ܝܠܗ ܡܘܦܬܐ ܘܠܐ ܝܘܢ ܣܙܓܘܪܐ. It's okay. ܠܐ ܝܘܢ ܣܙܓܘܪܐ. ܠܐ ܟܠ ܕܘܢܝܐ ܣܙܓܪܐ ܥܡ ܥܘܕܠܐ. ܠܐ ܣܙܓܪ. ܓܘ ܒܝܬܐ ܬܪܝ ܐܚܘܢܘ̈ܬܐ، ܓܘܪܐ ܒܟܬܐ، ܕܝܢܐ ܚܕ ܦܓܪܐ ܗܘܝܐ ܒܒܘܪܟܐ. ܡܢܕܪܫ ܠܐ ܝܢܐ ܡܨܝܐ ܣܙܓܪܝ. ܩܐ ܕܐܟܝ ܐܡܪܚ ܚܕ ܐܠܗܐ ܐܝܬܢ. We believe in one God Almighty، ܚܕ ܐܠܗܐ ܐܚܝܕ ܕܟܠ. ܩܡܘ؟ ܣܒܒ ܐܢ ܗܘܝ ܗܘܐ ܬܪܝ ܬܠܬܐ ܐܠܗ̈ܐ، ܠܐ ܗܘܝ ܗܘܐ ܣܘܙܓܪܐ، ܠܐ ܗܘܝ ܗܘܐ ܣܘܙܓܪܐ. ܩܐ ܕܐܟܝ ܐܡܪܚ ܡܫܝܚܐ ܝܠܗ ܐܠܗܐ ܘܝܠܗ ܣܘܙܓܪܐ، ܝܠܗ ܥܡ ܒܒܐ، ܝܠܗ، ܠܐ، ܚܣ ܠܝ، ܠܐ، ܒܟܝܢܐ ܝܠܗ ܐܠܗܐ، ܐܝܢܐ ܠܐ ܝܠܗ ܒܒܐ، ܒܪܘܢܐ ܝܠܗ. ܐܝܢܐ ܚܕ ܝܠܗ، ܒܪܒܪ ܝܠܗ، ܣܒܒ ܚܕ ܬܚܡܢܬܐ، ܚܕ ܚܝܠ ܝܗܘܐ، ܒܪܒܪ ܝܗܘܐ. ܐܢ ܠܐ ܗܘܝ ܗܘܐ، ܠܐ ܗܘܝ، ܐܘܦ ܐܘܢ ܬܚܡܢܬܐ ܕܓܢܗ ܒܬ ܥܒܕ ܗܘܐ. ܠܐ ܝܘܚ ܐܚܢܢ ܟܠܢ ܚܕ ܬܚܡܢܬܐ. ܐܝܢܐ ܒܪܢܫܐ ܝܘܚ. ܗܠܐ ܬܝܡܘܢ ܓܘ ܡܫܝܚܝܘܬܐ، ܠܐ ܝܘܚ ܟܠܢ ܚܕ ܬܚܡܢܬܐ، ܐܝܢܐ ܒܡܫܝܚܐ ܝܘܚ. ܗܠܐ ܡܢܕܪܫ ܡܝܚ ܠܗ ܓܘ ܐܘܡܬܢ، ܠܐ ܝܘܚ ܟܠܢ ܚܕ ܬܚܡܢܬܐ. ܐܢܐ ܠܐ ܝܘܢ ܣܙܓܘܪܐ ܡܢ policy ܕܝܘܟ، ideology ܕܝܘܟ، ܦܘܠܝܛܝܩܐ ܕܝܘܟ، ܐܘܡܬܢܝܘܬܐ ܕܝܘܟ، ܠܐ ܝܘܢ ܣܙܓܘܪܐ. ܐܝܢܐ ܠܐ ܐܙܠܢ ܚܕܢ ܒܒܝܫܬܐ ܕܐܬܐ ܐܠܘܟ. ܠܐ ܚܕܢ. ܠܐ ܦܠܛܢ ܗܡܙܡܢ ܒܝܫܬܐ ܘܡܟܦܢܘܟ. ܩܡܘ؟ ܠܐ ܒܪܘܢܐ ܕܐܘܡܬܝ ܝܘܬ. ܠܐ ܝܠܗ؟ ܐܕܝܐ ܗܡܙܘܡܢ ܟܠ ܚܕ ܩܐ ܓܢܗ. ܗܐ، ܝܕܥܝܬܘܢ ܐܝܡܢ ܣܙܓܪܚ؟ ܐܚܪܢܐ ܐܡܪܚ، ܚܙܝܡܘܢ ܡܘ ܐܡܪܚ. ܕܐܚܢܢ ܡܢܫܝ، ܐܕܝܐ ܠܐ ܝܠܗ ܥܕܢܐ ܘܝܠܗ ܡܝܬܐ ܐܢܐ. ܓܗ ܒܬܪ ܡܝܬܐ ܝܠܗ ܐܬ ܕܚܩܪܬ ܠܝ ܘܐܬ ܡܚܬ ܠܝ ܟܦܐ ܘܐܬ ܕܟܠܬ ܓܘ ܒܝܬܐ، ܓܘ ܥܘܡܪܐ ܘܐܡܪܬ ܦܘܫ ܒܫܠܡܐ ܩܬܝ ܘܟܠܬ ܬܡܐ ܐܝܕܘܟ ܟܬܝܪܐ. ܝܥܢܝ ܡܘܕܝ، ܡܘ ܥܒܕ ܠܘܟ؟ ܡܘ ܥܒܕ ܠܘܟ ܩܬܝ؟ ܗܝܟ ܡܢܕܝ. ܐܝܢܐ ܐܝܟܐ ܝܠܗ ܕܠܐ ܚܕܬ ܒܒܝܫܬܐ ܕܐܢܐ ܥܒܪܢ ܓܘܗ، ܐܘܦܢ ܕܗܘܝܐ ܓܢܗܝ، ܐܘܦܢ ܕܗܘܝܐ ܓܢܗܝ ܕܝܝ، ܣܒܒ ܒܪܘܢܐ ܕܐܘܡܬܘܟ ܝܘܢ. ܘܒܪܘܢܐ ܕܐܠܗܐ ܝܘܚ، ܒܪܘܢܐ ܘܒܢܬܐ ܕܐܠܗܐ ܝܘܚ، ܡܘܕܝ ܝܠܗ ܐܚܘܢܘ̈ܬܝ ܚܬܘ̈ܬܝ. ܒܐܡܪܐ ܟܕ ܚܙܐ ܠܗ ܐܗܐ ܫܘܠܐ ܫܦܝܪܐ ܠܝܗܘܕܝ̈ܐ ܕܒܝܩ ܠܗ ܐܘܦ ܠܫܡܥܘܢ ܟܐܦܐ، ܐܗܐ ܗܘܐ ܠܗ ܒܝܘܡܢ̈ܐ ܕܦܛܝܪ̈ܐ. ܕܪܐ ܠܗ ܐܠܗ ܓܘ ܒܝܬ ܐܣܝܪ̈ܐ ܘܣܘܦܝ ܠܗ ܠܐܪܒܥܐ ܣܝܥܬ̈ܐ. ܚܙܝ ܟܡܐ ܐܢܫ̈ܐ ܡܘܬܒܐ ܠܗ ܐܠܗ. ܣܒܒ ܒܝܕܥܝܐ ܝܗܘܐ ܕܥܡ ܐܠܗܐ ܝܠܗ. ܘܒܐܡܪܐ ܟܠ ܡܢܗ ܐܪܒܥܐ ܢܛܘܪ̈ܐ. ܝܥܢܝ ܐܪܒܥܐ ܣܝܥܬ̈ܐ، ܟܠ ܡܢܗ ܐܪܒܥܐ ܢܛܘܪ̈ܐ، 24 ܦܘܠܝܣ̈ܐ ܡܘܬܒܐ ܠܗ ܐܠܗ ܕܢܛܪܝ ܗܘܘ ܠܗ. ܒܝܠ ܕܡܢ ܒܬܪ ܥܐܕܐ ܣܦܝ ܗܘܘ ܠܗ ܠܛܝܦܐ ܕܝܗܘܕܝ̈ܐ. ܩܡܘ ܠܐ ܝܠܗ ܒܩܛܠܐ؟ ܩܡܘ ܩܐ ܫܡܥܘܢ ܠܐ ܩܛܠ ܠܗ؟ ܥܕܢܐ ܝܗܘܐ ܐܚܪܢܐ، ܥܠ ܘܗܣ ܐܝܟ ܕܝܢ ܗܘܐ ܒܐܡܪܐ. ܝܠܐ ܗܪ ܚܫܐ ܚܫܬܐ ܝܠܗ. ܩܡܘ؟ ܣܒܒ ܥܐܕܐ ܝܗܘܐ ܒܐܬܝܐ، ܠܐ ܒܥܝ ܗܘܐ ܫܓܘܫܝܐ ܥܒܕܝ ܗܘܐ ܐܚܘܢܘ̈ܬܝ ܚܬܘ̈ܬܝ. ܥܐܕܐ ܝܗܘܐ ܒܐܬܝܐ ܕܝܗܘܐ ܥܐܕܐ ܕܦܢܛܝܩܘܣܛܐ. ܐܗܐ ܥܐܕܐ ܕܝܠܗ ܒܐܡܪܐ ܕܦܛܝܪ̈ܐ، ܝܗܘܐ ܒܝܠ ܒܝܠ ܦܚܠܬܐ، ܒܝܠ ܦܢܛܝܩܘܣܛܐ ܘܒܝܠ Passover، ܦܨܚܐ ܘܦܢܛܝܩܘܣܛܐ. ܘܠܐ ܒܥܐ ܠܗ ܕܥܒܕ ܠܗ ܐܗܐ ܫܘܠܐ ܣܒܒ ܒܬ ܗܘܝܐ ܗܘܐ ܩܠܡܩܠ ܬܡܐ. ܘܫܒܥܐ ܝܘܡܢ̈ܐ ܐܗܐ ܥܐܕܐ ܟܐ ܡܙܝܚܝ ܗܘܘ ܠܗ، ܝܗܘܐ ܕܟܪܐ ܕܐܠܗܐ ܘܠܚܡܐ ܝܥܒܕܝ ܗܘܘ ܕܠܐ ܠܚܡܐ، unleavened bread، ܕܟܪܐ ܕܐܠܗܐ ܕܐܟܝ ܓܠܕܐ ܦܘܠܛܐ ܠܗ ܒܢܝ̈ ܝܣܪܝܠ ܡܢ ܡܨܪ، the Exodus ܝܐܡܪܚ ܠܗ، ܦܠܛܬܐ ܕܝܗ. ܘܗܪ ܒܕܗܝ ܥܕܢܐ ܙܐ ܐܚܘܢܘ̈ܬܝ ܚܬܘ̈ܬܝ ܒܥܝ ܗܘܘ ܐܗܐ ܩܛܠܐ، ܕܐܡܪ ܠܗ ܡܪܝ ܝܘܚܢܢ ܒܦܘܡܐ ܕܕܗܒܐ، ܐܗܐ ܩܛܠܐ ܒܥܝ ܗܘܘ ܥܒܕ ܗܘܐ ܠܗ ܒܘܫ ܕܚܙܝ ܗܘܘ ܐܢܫ̈ܐ ܩܕ ܐܢܐ ܡܘܢ ܥܒܕܐ ܒܕܐܢܝ. ܐܗܐ ܗܝܪܘܕܣ. Now، ܩܡܘ ܝܗܘܕܝ̈ܐ ܠܐ ܐܡܝܪܗܘܢ، ܩܡܘ ܝܗܘܕܝ̈ܐ ܠܐ ܐܡܝܪܗܘܢ ܐܘܐ ܙܐ ܩܛܠ ܠܗ؟ ܠܐ ܐܡܝܪܗܘܢ. ܙܐ ܠܐ ܐܡܝܪܗܘܢ ܝܥܩܘܒ ܩܛܠ ܠܗ، ܐܘ ܡܓܢܗ ܩܛܠ ܠܗ، ܐܝܢܐ ܐܢܝ ܚܕܝ ܠܗܘܢ. ܩܡܘ ܝܗܘܕܝ̈ܐ ܠܐ ܐܡܝܪܗܘܢ ܐܘܐ ܙܐ ܩܛܠ ܠܗ؟ ܣܒܒ ܒܝܘܢܐ ܫܡܝܥܐ ܝܗܘܐ ܠܓܡܠܝܐܝܠ. ܓܡܠܝܐܝܠ ܐܝܓܗ ܕܝܠܗ ܩܦܠܐܘܢ 7 ܒܚܫܒܢ ܒܚܙܝܐ ܝܘܚ ܒܐܡܪܐ ܝܠܗ ܚܙܝܡܘܢ، ܐܚܢܢ ܫܪܥܬ ܕܝܢ ܚܘܠܐ ܕܝܢܐ ܚܕ ܐܢܐ ܗܠܐ ܠܐ ܝܘܚ ܥܒܝܕܐ ܕܝܘܢ ܐܠܗ. ܚܘܠܐ ܡܨܝܐ ܥܒܕܐ ܠܗ ܓܘܢܗܟܪ ܠܐ ܝܘܚ ܥܒܝܕܐ ܕܝܘܢ ܐܠܗ. ܝܥܢܝ ܡܘ، ܒܥܝ ܗܘܐ ܡܢ ܕܡܐ ܕܫܡܥܘܢ ܝܢ ܡܢ ܕܡܐ ܕܐܢܝ، ܐܢܝ ܦܪܩܝ ܗܘܘ، ܐܝܢܐ ܐܢܝ ܚܕܝ ܠܗܘܢ. ܐܢܝ ܩܘܡܐ ܕܚܕܝܐ ܝܢܐ ܘܐܡܝܪܐ ܝܢܐ ܩܐ ܗܝܪܘܕܣ، ܗܐ، ܐܢܝ ܐܢܫ̈ܐ ܗܕܟܐ ܝܢܐ، ܐܢܝ ܐܢܫ̈ܐ ܠܐ ܝܢܐ ܡܢܢ، ܐܢܝ ܦܠܝܛܐ ܝܢܐ، ܐܢܝ ܣܪܝܒܐ ܝܢܐ ܓܢܗ، ܘܐܢܝ ܠܐ، ܟܠ ܚܒܪ̈ܢܐ ܐܡܝܪܐ ܝܢܐ، ܩܕܟ ܒܕܒܩܐ ܝܠܗ ܩܐ ܫܡܥܘܢ، ܐܝܢܐ ܠܐ ܝܠܗ ܒܩܛܠܐ ܣܒܒ ܡܒܝܘܢܐ ܠܐ ܝܢܐ ܛܠܝܒܐ، ܠܐ ܝܢܐ ܐܡܝܪܐ ܐܘܐ ܙܐ ܩܛܠ ܠܗ، ܘܐܘܢ ܙܐ ܒܙܕܥܝܐ ܝܠܗ ܣܒܒ ܥܐܕܐ ܗܘܐ ܒܐܬܝܐ ܐܚܘܢܘ̈ܬܝ ܚܬܘ̈ܬܝ. ܐܝܢܐ ܚܙܝܡܘܢ، ܐܘܦ ܠܘܡܐ ܠܐ ܝܢܐ ܡܬܘܝܐ ܐܠܗ. ܠܐ ܝܠܗ ܒܐܡܪܐ ܩܕ ܚܫ ܠܗܘܢ ܐܡܝܪܗܘܢ ܐܘܐ ܙܐ ܩܛܠ ܠܗ. ܠܘܡܐ ܙܐ ܠܐ ܝܢܐ ܡܬܘܝܐ ܐܠܗ. ܩܡܘ؟ ܒܥܝ ܗܘܘ ܩܕ ܠܐ ܗܘܝ ܗܘܐ ܣܗܡܐ، ܗܘܝ ܗܘܐ ܠܗܘܢ ܣܗܡܐ ܓܘ ܕܡܐ ܕܝܗ. ܣܒܒ ܡܒܝܘܢܐ ܚܕܟܐ ܙܕܘܥܬܐ ܐܝܬ ܠܗܘܢ ܡܢ ܕܗܘ ܡܢܕܝ ܕܥܒܝܕ ܠܗܘܢ ܒܡܫܝܚܐ، ܬܫܒܘܚܬܐ ܠܫܡܗ. ܒܐܡܪܐ ܟܕ ܫܡܥܘܢ ܟܐܦܐ ܓܘ ܒܝܬ ܐܣܝܪ̈ܐ ܝܗܘܐ، ܥܕܬܐ ܒܚܡܝܡܘܬܐ، ܚܙܝܡܘܢ ܚܒܪ̈ܢܐ، ܝܥܢܝ ܒܠܗܝܩܘܬܐ، ܒܚܡܝܡܘܬܐ، ܨܠܘܝܐ ܝܗܘܐ ܠܐܠܗܐ ܒܘܬ ܕܝܗ. ܨܘܠܐ ܠܗܘܢ ܨܠܘܬܐ ܒܘܬ ܕܝܗ. ܩܡܘ؟ ܣܒܒ ܐܝܟ ܒܒܐ ܝܗܘܐ ܩܬܗ. ܫܡܥܘܢ ܕܚܫ ܠܗ ܠܐܢܛܝܘܟ، ܒܚܙܝܐ ܚܫ ܠܗ ܠܐܢܛܝܘܟ، ܗܐ، ܒܪܚܫܐ ܝܠܗ ܦܚܠܬܐ، ܠܐܘܪܫܠܡ، ܩܐ ܩܘܪܢܝܠܝܘܣ ܝܠܗ ܬܡܐ ܗܘܝܐ ܡܢܝܗܝ. ܚܪܬܐ ܒܚܙܝܐ ܝܘܚ ܕܒܪܚܫܐ ܝܢܐ ܕܫܡܪܝܢ ܩܕ ܡܬܒܝ ܐܝܕܐ، ܣܒܒ ܡܘܥܡܕܐ ܝܗܘܐ، ܠܐ ܝܗܘܐ ܩܘܒܠܐ ܪܘܚܐ ܕܩܘܕܫܐ. ܐܟܐ ܨܠܘܬܐ ܕܨܠܘܝܐ ܝܢܐ ܐܝܟ ܕܝܢ، ܐܝܟ ܩܐ ܒܒܐ ܨܠܘܝܐ ܝܢܐ، ܐܚܘܢܘ̈ܬܝ ܚܬܘ̈ܬܝ. ܘܐܡܪܐ ܒܚܡܝܡܘܬܐ، earnest prayers. ܠܐ ܐܚܟܝ ܟܬܒ ܠܗܘܢ ܡܘܕܠܐ ܚܕ ܨܠܘܬܐ ܨܘܠܐ ܠܗܘܢ، ܐܡܪܘܢ ܝܐ ܐܠܗܐ ܐܚܪܢܐ ܐܢܬ ܐܚܪܢܐ. ܠܐ ܐܡܪܘܢ ܐܚܢܢ ܩܡܘܕܝ ܨܠܚ، ܐܢܬ ܒܚܫܒܐ، ܠܐ ܐܡܪܘܢ ܐܠܗܐ ܙܐ ܨܠܐ، ܫܡܥܘܢ ܠܐ ܦܠܛ ܡܢ ܓܘ ܒܝܬ ܐܣܝܪ̈ܐ، ܐܝܟ ܕܐܚܢܢ ܕܥܒܕܚ. ܐܗܐ ܐܨܠܢ ܗܝܟ ܚܕ ܠܐ ܡܨܐ ܥܒܕ، ܚܣ ܠܝ ܐܡܝܪܢ ܩܬܘܟܘܢ. ܗܘ ܕܐܡܪ ܗܘܐ ܐܢܐ ܚܒܪ̈ܢܐ ܒܓܕܦܐ ܝܠܗ، ܓܪܓ ܬܘܒ، ܓܪܓ ܨܠܐ ܨܠܘܬܐ. ܐܡܪ ܝܐ ܡܪܝܐ ܦܚܠ ܠܝ ܣܒܒ ܢܙܢ ܝܘܢ ܗܘܝܐ، ܚܕܟܡܐ ܚܒܪ̈ܢܐ ܕܠܐ ܝܕܥܬܝ ܦܠܝܛܐ ܝܢܐ ܡܢ ܦܘܡܝ. ܠܐ، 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 ܟܣܠܘܟ ܠܝܬ ܗܝܟ ܡܢܕܝ ܙܚܡܬ. ܗܝܟ ܡܢܕܝ ܠܝܬ ܙܚܡܬ ܟܣܠܘܟ ܝܐ ܡܪܝܐ ܐܠܗܐ. ܘܝܡܨܠܚ ܠܗ ܐܠܗܐ، ܘܐܠܗܐ ܝܡܨܠܚ ܠܗ، ܘܝܐܡܪܚ، ܘܡܩܝܣܚ ܠܗ ܙܐ ܒܡܨܝܬܐ ܕܝܗ. ܚܠܛܐ ܝܠܗ ܐܚܘܢܘ̈ܬܝ ܚܬܘ̈ܬܝ. ܓܘܕܦܐ ܝܠܗ، ܠܐ ܥܒܪܚ ܓܘ ܕܐܢܐ ܥܣܩܘܝܬ̈ܐ. ܘܠܐ ܬܝܒ ܠܗܘܢ ܒܟܝܐ ܘܠܐ ܩܝܡ ܠܗܘܢ ܚܫ ܠܗܘܢ ܐܡܪܘܢ ܠܐ، ܫܩܘܠܘܢ ܣܝܦܘܟܘܢ، ܐܙܠܚ ܦܠܫܚ ܡܚܚ ܩܛܠܚ. ܠܐ ܥܒܕ ܠܗܘܢ ܐܗܐ ܡܢܕܝ. ܠܐ، ܣܒܒ ܩܕܡܝܬܐ ܐܢܝ ܡܗܘܡܢ̈ܐ ܒܝܕܥܝܐ ܝܗܘܘ ܩܕ ܝܥܩܘܒ ܐܝܬ ܠܗ ܚܝ̈ܐ ܐܒܕܝܢܝ̈ܐ. ܒܝܕܥܝܐ ܝܗܘܘ ܩܕ ܐܚܢܢ ܦܝܫܐ ܝܘܚ ܩܪܝܐ ܠܕܐܗܐ، ܠܡܘܬܐ ܦܝܫܐ ܝܘܚ ܩܪܝܐ، ܠܓܢܓܪܬܐ ܦܝܫܐ ܝܘܚ ܩܪܝܐ، ܠܡܠܝܨܬܐ ܦܝܫܐ ܝܘܚ ܩܪܝܐ ܐܚܢܢ. ܗܘ ܡܢܕܝ ܒܘܫ ܨܦܝܝ ܕܥܒܕܚ ܠܗ ܡܫܝܚܐ ܩܡ ܡܠܦ ܠܢ، ܗܘ ܡܢܕܝ ܒܘܫ ܨܦܝܝ ܕܥܒܕܚ ܠܗ ܕܫܡܥܘܢ ܡܘܟܪܙ ܠܗ ܩܬܢ ܡܘܠܦܢ ܝܠܗ، ܝܠܗ ܨܠܚ ܨܠܘܬܐ. ܘܨܠܘܬܐ ܨܘܠܐ ܠܗܘܢ ܐܚܘܢܘ̈ܬܝ ܚܬܘ̈ܬܝ، ܐܝܢܐ ܒܚܡܝܡܘܬܐ. ܠܐ ܐܚܟܝ ܬܝܡܘܢ ܨܠܚ ܚܕ ܨܠܘܬܐ ܚܙܚ ܐܠܗܐ ܒܠܟܬ. ܠܐ، ܠܐ، ܠܐ. ܩܘܡܐ ܕܒܠܝܠܐ ܘܒܝܘܡܐ ܨܠܘܝܐ ܝܗܘܐ ܨܠܘܬܐ. ܚܝܠܐ ܕܨܠܘܬܐ ܓܘ ܟܠ ܚܕ ܥܕܢܐ. ܚܝܠܐ ܕܨܠܘܬܐ ܐܚܘܢܘ̈ܬܝ ܚܬܘ̈ܬܝ. ܒܟܬܒܐ ܝܠܗ ܡܪܝ ܝܘܚܢܢ ܦܘܡܐ ܕܕܗܒܐ، ܒܐܡܪܐ ܝܠܗ، ܨܠܘܬܐ ܝܠܗ ܗܝ ܕܘܟܬܐ، ܗܝ ܩܢܛܪܘܢ، ܗܝ ܒܝܬ ܡܫܪܝܐ ܩܐ ܟܠܗ ܚܫ̈ܐ، ܩܐ ܟܠܗ ܥܓܙܝܬ̈ܐ. ܨܠܘܬܐ ܝܠܗ ܚܕ ܡܒܘܥܐ ܩܐ ܚܕܘܬܐ، ܦܨܝܚܘܬܐ. ܨܠܘܬܐ ܝܠܗ ܚܕ ܕܘܟܬܐ، ܚܕ ܚܝܠܐ ܩܕ ܐܡܝܢܐܝܬ ܗܘܝ ܠܢ ܚܕܘܬܐ. ܝܠܗ ܚܕ ܕܘܟܬܐ ܕܢܛܘܪܘܬܐ ܕܪܩܘܒܠ ܕܦܫܡܬܐ. ܨܠܘܬܐ. ܐܢܝ ܐܢܫ̈ܐ ܨܠܘܝܐ ܝܢܐ ܨܠܘܬܐ، ܐܕܝܐ ܒܚܙܚ ܫܒܘܥܐ ܕܝܠܗ ܒܐܬܝܐ، ܨܠܘܬܐ ܐܝܟܐ ܝܠܗ ܡܛܝܐ ܐܚܘܢܘ̈ܬܝ ܚܬܘ̈ܬܝ. ܐܠܗܐ ܡܘܬܒ ܚܝܠܐ ܒܬ ܠܐ ܡܢܫܝܬܘܢ، 24 ܪ̈ܒܙܐ ܕܘܢܐ ܡܘܬܒܐ ܩܕ ܫܡܥܘܢ ܟܐܦܐ ܠܐ ܗܘܝܐ ܕܥܪܩ. ܐܝܢܐ ܐܕܝܐ ܒܚܙܚ ܕܐܟܝ ܡܪܝܐ ܒܬ ܦܠܛ، ܠܐ ܥܪܩ، ܡܪܝܐ ܒܬ ܦܠܛ ܠܗ. ܬܫܒܘܚܬܐ ܠܫܡܗ ܩܕܝܫܐ. ܗܕܝܐ ܟܠ ܙܒܢܐ ܘܠܥܠܡ ܥܠܡܝܢ. ܐܡܝܢ.